গন্ধা তো প্রেমরে বন্ধা মু রজনী গন্ধা हसी दो ना तुम हसिले ना अरे हसर हाथ अवश्य ओरहान खोलो ना प्लीज आरती प्लीज ओरहान खोलो
ସବୁଦିନ ଭାସୁଥା ତୋ ରଜନୀଗନ୍ଧା ସବୁଦିନେ ସାଜୁଥା ତୁ ମୋ ପ୍ରୀତିର ସକଳ ଛନ୍ଦା पेटे खाई दीजिए नहीं मैं भी मेडिसिन खाइबी नहीं खेली खेली बड़ कन्या खेल खेली मु बड़ आ सी कन्या तू तो बड़ कन्या की सी बा सीए हां सी की सी बा ओ सोनाली कथा कहूछु ना ए बा तो स्वामी बड़ कन्या खेल खेलिबो बोली कहूची गनु ता सहित बड़ कन्या खेल खेलिबो जा खेलिया बड़ कन्या खेल खेलिबो हां कौना की खेल खेलिबो मु बड़ हेबी बड़ ले काम कर आग मते संखा दी पड़ दे संखा दी पड़ दे दोनो काई मां मते प्रश्न पचारु अरे से जदी मागुची संखा दी पड़ दे दे दोनो प्रश्न पचारु जे मन किछ जानु छी ना बुझुची दे संखा को काई देबे खेलिबो परे कहूची दे संखा दे दोनो दे तापर सिंदूर तो बुलो सिंदूर तो बुलो इतना ना हां बा ए इडिया माता फेने कुची अरे इडिया सुनु तो ना कुची जा खेलिबो परा बड़ा तू मो कन्या हां मुझे संखा पे देबे आदित्य ऐसा कौन होची मां मुझे डांटूजी डांटूजी बाबा हैं आखी देखे मुझे डांटूजी ए मां तू देखो किछि कहना पागल पुओटा मोर मां डांटूजी कोन ए बेसी दांट ना ठाकुर कहते बेसी दांठिले मु पूरी पागल हेमी पागल हे गले आउर को घरे नि आउबिनी पागल नि चुपचाप ठिया मु सखा दिने हाथ ले मां शंका किनि बिंदेबी तो हुळहुळी पड़िबो शंख बाजिबो सा नाई बाजिबो तापर जाई शंख ए तू शंख बजा ओ गाड़ी ओ गाड़ी ठाकुर मुराउनु मां ए रजनी शंखटा को लेके आसिलु शीघ्र आसे आ शीघ्र बागो टाइम पड़ी जाइछु ए बा पड़े लो आ शंकरा दौड़ लो आजा बाबू पागल होइनु बाबू पूरा टाइम की फुक दबु नाची को जीवा ए सब कोन होची मामा तू हुळहुळी देबु तमे किछ कोन करियो बाबू पे खाली बजेई ए गाड़ी काई बजु पे गाड़ी नो सा नाही बजु शुभ काम रे सा नाही बाजिले शुभ हो आज्ञा बजा बा तू हुळहुळी बजा सका बजा बजा सका
ଭୁସୁଣ୍ଡା କିଏ ବ୍ରାହ୍ମଣ ବାମୁଣ କଣ କରିବ ମନ୍ତ୍ର ହଁ ମନ୍ତ୍ର କରିବ ଏ ବାମୁଣ ତୁ ମନ୍ତ୍ର ପଢ ଆମେ ବାହାରକୁ ପରକୁ ନେଇକି ବେତିରେ ବସିବୁ ପଢ ଭାଇ ମା କଣ ମନ୍ତ୍ର ପଢୁନି ପାଗଳ ପୁଅଟା ପରକନିଆ ଖେଳ ଖେଳିବ ବୋଲି କହୁଛି ତମେ ଟିକେ ମନ୍ତ୍ର ବୋଲି ଦିଅ ଆନ୍ଦି ଭାଇ ପାଗଳ ପୁଅଟା କହୁଛି ମନ୍ତ୍ର ବୋଲି ଦିଅ ଭାଇ ମୁଁ ହାତ ଯୋଡୁଛି ମନ୍ତ୍ର ବୋଲି ଓମ୍ ମଙ୍ଗଳମ୍ ଭଗବାନ ବିଷ୍ଣୁ ମଙ୍ଗଳମ୍ ମଧୁସୂଦନମ୍ ମଙ୍ଗଳମ୍ ପୁଣ୍ଡରୀକାକ୍ଷମ୍ ମଙ୍ଗଳମ୍ କର୍ଣ୍ଣଧର ସରନ୍ତି ସାଧବାନିତ୍ୟମ୍ ସକଳ ମୁଣ୍ଡିଆ ମରା ପର୍ବ ମାନେ ଏଇ ତୁ ଆଗ ମୁଣ୍ଡିଆ ମାର ମୁଁ କାଇଁ ମାରି ମୁଣ୍ଡିଆ ମାରୁନି ବାବୁ ଆପଣ ଗୁରୁଜନ ମାନଙ୍କୁ ପ୍ରଣାମ କରି ହଁ ଗୁରୁଜନମାନଙ୍କୁ ପ୍ରଣାମ କଲେ ଭଲ ଆଶୀର୍ବାଦ ମିଳିବ ତମେ କେମିତି ଜାଣିଲ ନାଇଁ ଆଗକୁ ଆମ ଦି ଜଣଙ୍କର ହବ ତ ସେଇ କହି ପଡ଼ିକି ଜାଣି ଦେଇଛ ନା ମୁଁ ପୁରା ଜାଣିନି ମତେ କହିଦେଇଛ ଭଲ କରିଛ ହଉ ଏଇ ତୁ ଆଗ ମୁଣ୍ଡିଆ ମାର ତାପରେ ଆମେ ସୋନାଲି ମୁଣ୍ଡିଆ ମାରିଦେ ମୁଣ୍ଡିଆ ମାର ମଥାର ଲୁଗା ଦେ ଏଥର କଣ ହବ ଏଥର ଆମେ ମାରିବୁନି କି ବାବୁ ଯିବା ଆଉ କଣ ରହିଲା ଆଉ କଣ ବାମୁଣ ହଁ ବାମୁଣକୁ ମୁଣ୍ଡିଆ ମାରି ଆଶୀର୍ବାଦ କରିବ ପୁଅ ହବ ନାହିଁ ଏ ବାମୁଣ ପୁଅ ଆମକୁ ଆଶୀର୍ବାଦ କର ଆମର ପ୍ରଥମେ ପୁଅ ହବ ପାଗଳ ପୁଅକୁ ଭଲ କରିଦିଅ ମା ଭଲ କରିଦିଅ ବେକାର ହେଇଗଲା ନା ଏସବୁ କଣ ତମର ପାଗଳାମି ଥିଲା ସେଠି ନ ଭଲ ଏଇମାନେ ଆମ ଦି ଜଣଙ୍କୁ ଅଲଗା କରିଦେଇଥିଲେ ଆଜି ସେଇମାନଙ୍କୁ ସାକ୍ଷୀ ରଖି ଆମେ ଯୁଗ ଯୁଗ ପାଇଁ ପରସ୍ପର ନିଜର ହେଇଗଲେ ଆଉ କେହି ଆମକୁ ଅଲଗା କରିପାରିବେନି କେହି ଆମକୁ ଅଲଗା କରିପାରିବ ତମେ ତ ଠିକ କିଛି ଦେଇକି ଆସୁଛ ସେଥିରେ ତମକୁ ଏମିତି ମନା କରିଥିଲି ଉପହାର ଆଣିବାକୁ ଚାହୁଁନି ମୋତେ ତମେ ଉପହାର ଆଣିବାକୁ ଚାହୁଁ ଆମ ଜୀବନରେ ବହୁତ ବଡ଼ ଦୁର୍ଘଟଣା ଘଟିଗଲା ମୋର ଉପହାର ଦରକାର ବାହାଘର ସରିଛି 7 ଜନ୍ମ ପାଇଁ ଆମେ ସାଥୀ ହେଇ ସାରିଛନ୍ତି ଏଣିକି ଆମକୁ କେହି ଅଲଗା କରିବେନି ମୁଁ ସାଙ୍ଗେ ସାଙ୍ଗେ ଗଲି ଉପହାର ଦେଇକି ଆସିଲି ଏଇଠି ପହଞ୍ଚିବ ବୁଝିକି ବସ ହେଲା ଏଇଠି କିନ୍ତୁ ଏ ଦୁନିଆଟା ବଡ଼ ବିଚିତ୍ର ଆଦିତ୍ୟ ଏ ଦୁନିଆ ରାସ୍ତାରେ ଚାଲୁ ଚାଲୁ ମୁଁ ଯଦି ବା କିଛି ଭୁଲ କରି ବସେ ସେଥିପାଇଁ ତମେ ତମ ପ୍ରେମିକାକୁ କ୍ଷମା କରିଦେବ ମୁଁ ଏ ଦୁନିଆରେ ଥାଏ କି ନଥାଏ କିନ୍ତୁ ମୋ ପ୍ରେମ ସବୁଦିନ ପାଇଁ ତମ ପାଖରେ